जानिब से स्पितुक में एक तकरीब का इनकाद किया गया। बुद्ध मजहब के रूहानी रहनुमा दलाई लामा के एजाज़ में तकरीब मुनअकिद हुई। इज्तिमा से खिताब के दौरान दलाई लामा ने लद्दाख दोबारा आने का वादा किया। 80 बरस से ज़्यादा उम्र के लोगों और जिस्मानी तौर पर माजूर अफराद के लिए ख़ास इंतजाम किए गए थे। एलजी के मुशीर समेत खासी तादाद में लोग मौजूद रहे। इस मौके पर दलाई लामा का शुक्रिया अदा किया गया। His Holiness ང་ཏང་ལ་དྭགས་ལ་ཧ་ལམ་ཟླ་གཅིག་བཞུགས་སེ་སྟིང་ན་ཏེ་ནེ་ད་དེ་རིང་ཨ་ཁེ་རི་ཇ་ག་ཏེ་ནེ་ངེ་ཞེ་LBA ཚོགས་ནང་དགོན་ཚོགས་སི་ཚོགས་ནང་ང་ཏང་ཁོང་མདང་སེ་གྲ་སྒྲིག་སེ་ཀ་ཤ་ཏོག་ཞིག་མ་ལིང་རིན་པོ་ཆེ་བཞུགས། དངོས་གྲུབ་ལེ་བདེན་པ་ཏེ་ནེ་ང་ཏང་ལ་དྭགས་སི་དད་ལྡན་པ་ཚང་མ་མ་བསོད་བདེ་བསོད་ནམས་ཅན་སོང་ད་ལན། ཨི་ཟུག་ད་རྒྱལ་དབང་ཐམས་ཅད་མཁྱེན་པ་ཏེ་ནེ་ང་ཏང་ལ་གོང་ས་བླ་མའི་རྣམ་འདྲེན་ཏེ་ནེ་ལ་དྭགས་ས་ཐེངས་25སྐྱོད་དོ་ཁོང་ལེ་ཞུ། ང་ཏང་མ་ནེ་ཡུལ་བྱིན་རླབས་བཀའ་དྲིན་ཁ་སྐྱང་ཟ་ནི་ཞིག་དང་ཡིན་ནོག། ཏེ་ནེ་ད་ལན་ནེ་ཚོད་པོ་ཏེ་ནེ་ང་ཏང་ཚང་མ་ཕེ་ཐེབས་ཀྱང་ཏེ་ནེ་མ་ནེ་ཚབས་ཅན་ཞིག་ང་ཏང་དད་ལྡན་པ་ཚང་མ་ཕེ་མ་བསོད་བདེ་ཆ་ནེ་ང་ཏང་གནས་སྟངས་ཤིག་ཏེ་ཕེ་གྱུར་ཏེ་ཏེ་ནང་མཉམ་པོ་མཉམ་པོ་ཏེ་ནེ་ད་ལན་ནེ་རུ་མ་ཏང་ཟླ་གཅིག་ཐལ་ང་ཏང་ཏ་རིག་11ཞག་ཟླ་སོང་ཟླ་གཅིག་ནང་ང་ཏང་བདུན་ཞག་གཅིག་ཙམ་ཞིག་ཏེ་ནེ་ཟླ་ཆགས་ཏེ་ཏེ་ནེ་མ་ནེ་ང་ཏང་ཙམ་ཞིག་ལ་དྭགས་སི་དད་ལྡན་མི་མང་ཅོ་ལེ་ཏེ་ཚང་མ་ཉི་མ་གསུམ་མེ་སུ་བཀའ་ཆོས་ཟབ་མོ་ང་ཏང་ཐོབ་སྟེ་ནོག། ང་ཏང་ཕོ་བྲང་ཞི་བའི་ཚལ་ལི་ཀ་ཏེ་མན་པ་ལ་ཏེ་ནེ་སྐུ་མདུན་ཏེ་ནེ་ང་ཏང་ཟངས་དཀར་ཙོགས་ལིང་ཤེད་ཙོགས་ཐག་རིང་ཡུལ་གུན་ལའང་ཕེབས་ཏེ་ཏེ་ནེ་ང་ཏང་ཏེ་གུན་ནེ་དད་ལྡན་མི་མང་ཚང་མ་མཇལ་ཁ་ནང་བཀའ་སློབ་བཀའ་དྲིན་ཅན་ང་ཏང་སྐྱང་མཛད་དེ་ནོག། ཏེ་ནེ་ལེ་ན་ད་ང་ཏང་བཞུགས་དགོས་མ་ནེ་མེད་ཀ་ཧི་རུ་བཞུགས་སེ་རིང་ལ་ཏེ་ནེ་ང་ཏང་ཅིག་ད་ང་ཏང་ཙམ་ཞིག་ང་ཏང་ཆོས་ལུགས་ཚང་མེ་ཏེ་ནེ་ང་ཏང་ཅའེ་མན་དིར་ཨིན་འགྲོ་མ་སཇིད་ཨིན་འགྲོ་ཅར་ཆ་ཨིན་འགྲོ་གཙུག་ལག་ཁང་ཨིན་འགྲོ་ཏེ་ཚང་མའི་ནང་ཕེབས་ཏེ་ཏེ་ནེ་ཁོང་བཀའ་དབང་བཀའ་སློབ་བཟང་པོ་ཏེ་ནེ་ང་ཏང་ཆོས་ལུགས་མཐུན་སྒྲིལ་བོར་ཅེས་དང་ང་ཏང་མཐུན་སྒྲིལ་བཟང་པོ་བོར་ཅེས་ཏེ་ཐོག་ག་ཏེ་ནེ་མ་ནེ་བཀའ་དྲིན་མ་ཆེན་མོ་ང་ཏང་ཚང་མ་བསླབ་བྱ་མ་ཆེན་མོ་ང་ཏང་དད་ལྡན་མི་མང་ཚང་མ་ཐོབ་སྟེ་ནོག། ཏེ་དེ་རིང་ཏེ་ནེ་ང་ཏང་མཇུག་གི་ཏེ་ནེ་ང་ཏང་མཛད་སྒོ་བོ་ཀ་བོ་ན་ཏེ་ནེ་ང་ཏང་ཐུགས་རྗེ་ཆེ་ཞུས་ཏེ་ང་ཏང་གསོལ་ཚིགས་ཡ་ཏེ་ནེ་ང་ཏང་ཨི་ཀ་བཞུགས་སྟེ་ང་ཏང་སྤི་ཏུག་གི་ཨ་བི་ཐ་ཨ་བི་སྤང་ངི་ན་སེ་ཀ་ལེ། ཏེ་དེ་རིང་བདེན་པ་ཏེ་ནེ་ང་ཏང་མཇུག་གི་ཏེ་ནེ་མ་རྟེན་འབྲེལ་ཅན་སོང་ང་ཏང་ཅིག་ད་ང་ཏང་གནམ་གཤིས་ཐོག་ནེ་མ་རྒྱལ་ལ་རོགས་སླེབས་ལེ་མ་ཚད་ཏེ་ནེ་ཨི་བེ་ན་ཙམ་ཞིག་ང་ཏང་ལས་མི་ཚང་མས་མ་བརྩོན་འགྲུས་མཛད་དེ་ཨི་ཟུག་རྒྱས་པ་ཏེ་ནེ་ང་ཏང་གྲ་སྒྲིག་མཛད་ཅེས་པ་སྐུ་མདུན་ནང་མ་ཧྲན་ཏེ་ཐུགས་མཉེས། ཏེ་ཚང་མའི་སང་ཐད་པའི་སྤེ་ར་ང་ཏང་ཏེ་འོ་སོང་། ཏེ་ནེ་སྐུ་མདུན་ནེ་དང་ང་ཏང་སྔུན་ལ་ང་ཏང་ཞལ་ཟས་མཛད་མཁན་ནང་བཞིན་ཏེ་ནེ་ང་ཏང་ནང་མོ་མ་ནེ་ཡང་དཀར་མེད་ཕེབས་ཤེས་སེ་ཁོང་ཞལ་ཟས་མཛད་དེ་ནོག་ལེ། མ་ཚད་མ་ནེ་ལོ་དང་ང་ཏང་ལ་དྭགས་ས་ཏེ་ནེ་ཡར་ཏུས་ད་ཏེ་ནེ་ཨི་ཀ་ཕེབས་སེ་མོལ་ཏེ་ནོག་ལེ། ཏེ་ནང་ཏེ་མཉམ་པོ་ཏེ་ནེ་ནང་མོ་ཏེ་ནེ་ང་ཏང་ལམ་སྒྲོན་སྤེ་ཤལ་སློབ་གྲྭ་ནོག་ལེ། ཏེ་བོ་འགོ་འཛུགས་སོང་སྟེ་ལོ་50ཁེལ་འདུག་ལེ། གོལ་ཌེན་ཇུབ་ལི་སེ་ལེ་བྲེ་ཤན། ཏེའི་སྐབས་ལ་ཏེ་ནེ་དབྱར་ཆོས་ཆེན་མོ་ལམ་སྒྲོན་ནེ་ཀ་གྲ་སྒྲིག་མཛད་ཅེས་སི་ཐུགས་ཐག་ཆོད་དེ་ཏེ་ན་ཞུ་བ་ཕུལ་མཁན་ནང་བཞིན་ཏེ་ནེ་གོང་ས་བླ་མའི་རྣམ་འདྲེན་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་པ་ཏེ་ནེ་དབྱར་ཆོས་ཆེན་མོའི་ཀ་ཕེབས་ཤེས་སི་ང་ཏང་ཐུགས་ཐག་ཆད་དེ་ནོག། ཏེ་ང་ཏང་ཚང་མའི་ཕི་མ་བསོད་བདེ་བསོད་ནམས་ཅན་ནི་སྤེ་ར་ཨིན་ནོག། ཏེ་བདེན་པ་ཏེ་ནེ་ང་ཏང་ད་ལན་ཙོགས་སེ་ཏེ་ནེ་ང་ཏང་བླ་མའི་བཀའ་དྲིན་ནང་ཏེ་བྱིན་རླབས་དང་ཏེ་ནེ་བཀའ་སློབ་བཟང་པོ་གུན་ཏེ་ནེ་ངའི་བསམ་པའི་ནང་ཨི་སང་སྔུན་ལ་ང་ཏང་ཨི་ཙམ་མི་མང་མང་པོ་མ་བདེ་མོ་ནང་མཉམ་པོ་ཞི་བ་ནང་མཉམ་པོ་རྟེན་འབྲེལ་ནང་མཉམ་པོ་ང་ཏང་ཚང་མ་ཐོབ་ཅེས་སི་ང་ཏང་སྐབས་སོང་། ཏེ་ང་ཏང་ཚང་མ་བསོད་བདེ་བསོད་ནམས་ཅན་ནི་རུ་བསམ་པ་རང་། Leh में systematic voters education and electoral